आमे पढ़ुचु अर्जुन द आइडियल डिसाइपल आदर्श शिष्य हिसाब से अर्जुन कलासर का जो छाड़ू से आरंभ करवा however is not to say that Arjuna was in his external human nature built upon inferior stuff. Indeed, even from the human and profane standpoint, Arjuna was a heroic nature. साधारण जागतिक दृष्टि देखिले अर्जुन एक हिरो भाया थे वीर पुरुष इफ देयर वाज वन जदि भितर किए हिरो था वीर था से होती अर्जुन स्टिल व्हाट वन रिमार्क्स इन हिम is his representative character. That is to say, he is an average man. Only the strengths and weakness are perhaps stressed and intensified in him. अर्जुन गोटे साधारण मनुष्य चरित्र करते भितर जहाँ बल था दुर्बलता था साधारण मनुष्य भाव से साधारण तीव्रता सह प्रकाश पाई ही इज ए हीरो टू बी श्योर वीर निश्चय वी मस्ट रिमेम्बर ऑल्सो द अदर कंडीशन that a spiritual aspirant is to fulfill. तांका भितरे से वीर थिले कारण हूँ जे गोटे आध्यात्मिक आस्वावान व्यक्ति ता भीतर जहाँ रहिबो जो उपनिषद जो शर्त दिखाई ताहा तांका भितर थिला से हूँ न्याय आत्मा बलहीन न लभ्य जो माने दुर्बल से आत्मा रियलाइज कर पारे न्याय आत्मा बलहीन न लभ्य but that did not immune him to the normal reactions of a normal man. बड़ थिला साधारण मनुष्य चरित्र थिला. On the contrary, the reactions were especially strong and violent, necessary indeed to bring out the whole implication of a spiritual crisis. तांको जो प्रतिक्रिया प्रकाश करथिला ता दृढ़ थिला भयंकर थिला एवं आध्यात्मिक घटना बा संगठन जहाँ घटिला दुर्घटना घटिला तार एक रूप नबारे से समर्थ होते अर्जुन वाज डाउट्स एंड डिप्रेशन मिसगिविंग एंड क्वेश्चन विषाद जोग अर्जुन विषाद जोग है विषाद जोग गीतार फर्स्ट चैप्टर ना विषाद विषादर इंग्लिश कौन हम डिप्रेशन हम आम समस्ते जाचु जो डिप्रेशन हुए वर्षा हुए अर्जुन जो डिप्रेशन है कृष्ण गीता मूर्त वर्षा है यही आरंभ ये भयंकर डिप्रेशन भितर अर्जुन गले गले से कह अतीत कथा मन पाइक आरंभ कले अर्जुन डाउट्स एंड डिप्रेशन मिसगिविंग्स एंड क्वेश्चनिंग्स जो सब प्रश्न कले एमती एमती हम या हम प्रज्ञा ये कले इति अनुसूश्रम ताने सब कहीदे आसिले जहाँ मुझे बहीपाठ पढ़ी सब आपको कहली अनुसूश्रम तो यह शुणा जा पंडित मैंने एमती कथा कहते या ही कहती अनुसूश्रम शुणिक कृष्ण फिड़की गले पूरा राग गले तापर कृष्ण जहाँ कह आरंभ कले बुझे आरंभ कले से बहुत अलग कथा ये गोटे बड़ क्वेश्चन आसे जे आरंभ कृष्ण अर्जुन का डिप्रेशन टा युद्ध आरंभ कहीं घटेगा एमती कहीं है ये हूँ कृष्ण को कृपार फल भगवान कृष्ण जो कृपा कले तार फल मनकर ये डिप्रेशन युद्ध मझे जाता कि सब नष्ट हो जाता ना तेणु भगवान दया करके भीतर डिप्रेशन टा नहीं आसले आरंभ तापर धोईदे धोईकी सब चलीगला से कहते अर्जुन डाउट्स एंड डिप्रेशन मिसगिविंग्स एंड क्वेश्चनिंग विषाद जोग आर व्हाट मोर और लेस every aspirant has to pass through when he arrives at the crucial point of his soul's journey. जे प्रत्येक आध्यात्मिक जीवन आस्पृहा व्यक्ति या भीतर देखिए से जीव पास कर अर्जुन जो रकम भाव में असुविधा देखिए पास कले सेठी कृष्ण बुझे को आरंभ कले चमत्कार शब्द व्यवहार कले प्रज्ञावादं च भाषसे प्रज्ञावादं च भाषसे अर्थ हो हे अर्जुन पंडित भाया कथा कह मूर्ख भाया आचरण कर कथा न कथा सोच नानु सोचते पंडित कह आरंभ कले कृष्ण ये जो प्रज्ञावादं च भाषसे से हूँ आम पूरा आप्लिकेबल आम मैंने पंडित भाया कथा कहूँ आ मूर्ख भाया व्यवहार कर भीतर व्यवहार कर जो स्पिरिचुअल डिप्रेशन
यार आंसर होती माँ भगवती से केते कौन लिखिकी जाइछन्ति ए संपर्क Arjuna's doubts and repression, misgivings and questionings are what more or less every aspirant has to pass through when he arrives at the crucial point of his soul's journey. प्रत्येक आध्यात्मिक आस्थवान व्यक्ति या भीतर देखी जीवाक पड़ो जो मैंने प्रकृति में आध्यात्मिक साधना कर बड़ हो छोट हो अल्प हो बहुत हो ये अवस्था निश्चय से जीवे and has either to choose the higher curve or follow the vicious circle. तांको से उच्चतर जो वृत्ति बा धारा ताको चूज करिया पड़िबो ए अवस्था रे ऊपर उठी जाक पड़िबो किंबा पुणी पेली हेबे जो जन्म मृत्युर जो चक्र विषाद और हर्ष जो चक्र ता भीतर पेली हेबे ऐसा भी तांकर गोटे ये लिखचंती तांकर जो शिवनंद संगे जो कन्वर्सेशन माने सूक्ष्म जगत रे शिवरुणी शिवनंद कौन तो कहते ताको देखि दउचंती जे केमिति भाबरे भयंकर कष्ट भीतर देकरी देह छाड़ला परे आत्मा माने जाती से जहाँ तांकर एक्सट्राऑर्डिनरी गार्बेल गोटे बही अच्छी ऐसा दिनकर से से वर्णना कर शिवनंद कहते ये केते आत्मा डिप्रेशन भीतर जाऊँ बाहर कर आने हूँ कथा जो मैंने सतरे ग्रहण करते यथार्थ पथ जो मानकर यहीटा केमती हम जदि भगवान को कृपा हुए माँ भगवती हस्तक्षेप घटे सीटा ही एक्चुअली बड़ कथा हस्तक्षेप घटे ताले भिशियस सर्कल जन बाहरी आसपार ये जो भयंकर सर्कल वृत्त या भर जन बाहरी आसपार से कहते and at this threshold of the spiritual journey what is required of the aspirant the ideal disciple is a resolution to face the situation जे जहाँ दरकार यही समय जिते बड़े पड़ी जाऊ जाने पड़ी जाऊ प्रतिथर जो विरोध शक्तिर झड़ उठो जो झड़ आगे देखा जहाँ जहाँ प्रस्तुत करते सब प्रस्तुतर किसी अर्थ नहीं से कौन करा पड़ो इज रिजोल्यूशन टू फेस द सिचुएशन जहाँ साहाय्य करे जे जहाँ हो पछे मु हार मानिबिनी जिते जहाँ हो पछे मु हार मानिबिनी ये थे पथ मु चूज कर माने बाछी नहीं माने शेष पर्यंत जीवी मो तरफ जहाँ जहाँ दरकार मु भल के जाकर थे इवनिंग टॉक कहले कहले योगरे जहाँ बेसी दरकार ता हूँ जानिबा तमदी साग सीजनी एक भगवान को शक्ति नहले योग साधना के करें योग साधना करे माँ द्वारा माँ ही साधना करेंगे अन्न मैंने आम कह हाँ बोली कहूँ हाँ बोली कहूँ से हाँ बाहर भारी कष्ट बारंबार देखुबू से भूल आम लक्षे थर करुचु लक्षे एक थर कहूँ आम एस बाहर आस यही कन्भिक्शन सहित जे माँ को शक्ति द्वारा ये अवस्था मुक्ति मिल कहते is the resolution to face the situation जहाँ घटे पचे मार सम्मुखीन हेबी to go through to the end at the command and under the living guidance of the master जे गुरु जे प्रभु जे तांकर आज्ञा रे एवं तांको आश्रय करी तांकर प्रेममय श्रद्धामय परिचालना द्वारा जन ए बाहरी आस is the resolution to face the situation to go through to the end शेष पर्यंत जन जीव at the command तांकर आदेश द्वारा under the loving guidance of the master ये प्रभुंकर ये प्रेममय श्रद्धामय जो परिचालना ता द्वारा देकर जन एटू बाहरी आस on this line Arjuna stands for us all and shows by his example how we can take courage and march out of the inferior nature into the peace and light and power of the higher divine nature. एठी अर्जुन आमर आदर्श थी रही से केमती भाव में सीधा कहते जो सबुआड़ू चापी हो चापी है बेलू से कहक आरंभ कर मुझे तुम शिष्य मुझे तुम चरण तले आश्रय नहीं तमें मत जहाँ कह मुझे करी करिष्या वचन तव तमरी कथा मु मानिके चलि आउ का कथा नुहे ये एक स्ट्रंग रेजोल्यूशन निज भितर जे नॉट टू प्लीज एनी वन ना बंधु बांधव पितामह पिता
ଏମାନଙ୍କୁ ଯେଉଁମାନେ ବର୍ଣ୍ଣନା କରିଛନ୍ତି ବିଷାଦ ଯୋଗରେ ଆରମ୍ଭରେ ଯେଉଁମାନେ ଥିଲେ ତାଙ୍କ ପାଇଁ ଚିନ୍ତା ମୁଁ କରୁନି, ତାଙ୍କୁ ପ୍ଲିଜ୍ କରିବା ପାଇଁ ମୁଁ ଯୁଦ୍ଧ କରୁନି। ମୁଁ ଯୁଦ୍ଧ କରୁଛି କାହାକୁ ନୁହେଁ, କେବଳ କୃଷ୍ଣଙ୍କୁ ପ୍ଲିଜ୍ କରିବା ପାଇଁ। ଯେତେବେଳେ ଇଏ ହେଲା କ'ଣ ହେଇଛି, ଦୁଃଶାସନଙ୍କର ହାତକୁ ଓପଡ଼ା ଭୀମ ଓପାଡ଼ିଲେ, ଓପାଡ଼ିକିରି ସେ ଦ୍ରୌପଦୀଙ୍କୁ ଡାକିଲେ, ଦ୍ରୌପଦୀଙ୍କୁ ଡାକିକିରି ତାଙ୍କ ମୁଣ୍ଡରେ ଏ ହାତଟା ରଖିଲେ ତାଙ୍କ ଉପରେ, ଭଙ୍ଗା ହାତଟା। ରକ୍ତ ଯେଉଁ ବହିଲା ସେ କ'ଣ କଲା, ଦ୍ରୌପଦୀଙ୍କର ବାଳ ଆସିକି ତା ଓଠରେ ପଡ଼ିଲା, ଦ୍ରୌପଦୀ ସେ ରକ୍ତକୁ ଟିକେ ଚାଟିଦେଲେ। ଏ ବିଷୟ ବଢ଼ିଆ ବର୍ଣ୍ଣନା ଦିଆହେଇଛି, ବିଶାଳ ବର୍ଣ୍ଣନା ଦିଆହେଇଛି। ଏନିହାଉ ଯେତେବେଳେ ଚାଟିଦେଲେ ସେତେବେଳେ ଭୀମ ଦୁଃଶାସନର ମୃତ ଶରୀର ଉପରେ ଠିଆ ହେଇକିରି ଚିତ୍କାର କରିକିରି କହିଲେ, ଭୀମ ଚିତ୍କାର କରି କହିଲେ ବର୍ତ୍ତମାନ ଦୁଃଶାସନ ତତେ କିଏ ରକ୍ଷା କରିବ ମୁଁ ଦେଖିବି। ୟା କହିକିରି ଗୋଟେ ପରେ ଗୋଟେ କହୁ କହୁ କହିଦେଲେ କେତେବେଳେ କଥା ଯେଉଁଗୁଡ଼ାକ କହିବା ଉଚିତ ନୁହେଁ, ଯାହାଙ୍କ ପାଖରେ ଗାଣ୍ଡିବ ଧନୁ ଅଛି। ସେ ସବୁ କହିଲେ କିଏ କହିଲେ ହେ ଅର୍ଜୁନ, ତୁ ତୋ ଭାଇକି ରକ୍ଷା କର ଦେଖିବା। ତୋ ପାଖରେ ଚକ୍ରଧର କୃଷ୍ଣ ତ ସାହାଯ୍ୟ କରୁଛନ୍ତି, କେମିତି ରକ୍ଷା କରିବେ ଦେଖିବା। ଏହାକୁ এই ସମୟରେ ଭୀମ ଏମିତି କହିଲା ବେଳକୁ ଅର୍ଜୁନ ବାହାରି ପଡ଼ିଲେ, କେମିତି କ'ଣ ତମ ଏଗେନଷ୍ଟ କହୁଛି, ମୁଁ ତାକୁ ଇଏ କରିଦେବି। ରହ, ବର୍ତ୍ତମାନ ସେ ଅଲଗା ସ୍ୱରୂପରେ ଅଛି, ତା ଭିତରେ ଯେଉଁ ଶକ୍ତି ଦିଆହେଇଛି ସେ ଶକ୍ତି ଅଦ୍ଭୁତ ଶକ୍ତି, ସେ ଯାହା କହିବ ସବୁ ସହିଯିବ। କହୁ କହୁ ଗାଣ୍ଡିବ ଧନୁ କୋ ଏଗେନଷ୍ଟ କହିଲେ, ତୋ ଗାଣ୍ଡିବ ଧନୁ ଅଛି ତୋ ପାଖରେ, ଅର୍ଜୁନ ପାଖରେ ଥିଲା, ତା ଦ୍ୱାରା ସବୁ ଲୋକ ଜୟ କରିପାରିବୁ, କେମିତି ତୋ ଭାଇକି ରକ୍ଷା କରିବୁ ଦେଖିବା। ଅର୍ଜୁନ କହିଲେ ମୋତେ କୁହାଯାଇଛି ଯେ ଗାଣ୍ଡିବ ଧନୁକୁ ନିନ୍ଦା କରିବ ମୁଁ ତାକୁ ନିଶ୍ଚୟ ହତ୍ୟା କରିବି, ମୁଁ ବର୍ତ୍ତମାନ ଯାଉଛି। କୃଷ୍ଣ ତାକୁ ଜବରଦସ୍ତ ଅଟକେଇଲେ, ସେ କହିଲେ ନାଇଁ ନାଇଁ, ଗାଣ୍ଡିବ ଧନୁ ରହିବନି, ଏ କାମ ନ କରି ରହିବନି, ବର୍ତ୍ତମାନ ଶିବଙ୍କ ପାଖକୁ SMS କର। ଶିବ ଏମିତି ପରିସ୍ଥିତିରେ ପଡ଼ିକି ଯାଉନି ବୋଲି ଶିବ ସହିତ ଗଲେ, ଶିବ ହଁ ସେଇ ୱେରେ ହେଇଗଲା, ହଁ ବୋଲି କହିଲେ, ତାପରେ ଗାଣ୍ଡିବ ଧନୁ ରହିଲା। ସବୁ ଏଇଭଳି ଭାବରେ ଯେଉଁ ଶକ୍ତି ତାଙ୍କର ଥାଏ, ମାନବୀୟ ଯାହା ଶକ୍ତି ଥିଲା, ସେ ଶକ୍ତିକୁ ଏଇ ଭାବରେ ସେ ବ୍ୟବହାର କଲେ, ଅର୍ପଣ କଲେ। ଯେତେବେଳେ ଏଇଟା କାହା ରାଣୀ ଲକ୍ଷ୍ମୀବାଇ ନା କ'ଣ ମନେ ପଡ଼ୁନି, ଶର୍ମାଜୀ ମୋତେ ତାଙ୍କ ବିଷୟରେ କହୁଥିଲେ, କହିଲେ ସେ କ'ଣ କରୁଥିଲେ ନା ଯେତେବେଳେ ଯୁଦ୍ଧ କରୁଥିଲେ ହନୁମାନ ସାଙ୍ଗରେ, ତାଙ୍କ ଭିତରେ ମାଙ୍କର ଏକ ଇମାଜିନେସନ୍ ପ୍ରବେଶ କଲା, ମାଙ୍କ ଇମାଜିନେସନ୍ ପ୍ରବେଶ କଲା, ସି ବିକେମ୍ ଡିଫରେଣ୍ଟ। ସେଇ ସମୟରେ ମା ତାର ଗୋଟେ ବର୍ଣ୍ଣନା ଦେଇଛନ୍ତି, ମା ଦେଇଛନ୍ତି ଯେତେବେଳେ କ୍ରିଟିକାଲ ମୋମେଣ୍ଟ ଆସି ପହଞ୍ଚେ, ସେତେବେଳେ ଗୋଟେ ଗୋଟେ ଇମାଜିନେସନ୍ ଉର୍ଦ୍ଧ୍ୱରୁ ଆସନ୍ତି, ପ୍ରବେଶ କରନ୍ତି, ତାଙ୍କ କାର୍ଯ୍ୟ ସାରିକି ପୁଣି ଛାଡ଼ିକି ଚାଲିଯାଆନ୍ତି। ଏଇ ଘଟଣା ଘଟେ। ଆମେ ଦେଖିବୁ ସାଧାରଣତଃ ଲୋକ ବିପଦରେ ପଡ଼ିଲା ବେଳେ ଏମିତି ଘଟେ, କିଛି ଏକ କରେଜ, କିଛି ଏକ ଶକ୍ତି ଆସିବ, କାର୍ଯ୍ୟଟା ଶେଷ କରିଦେବ, ତାପରେ ଚାଲିଯିବ। ଏ ବର୍ଣ୍ଣନା କରୁଛନ୍ତି। And at this threshold of the spiritual journey, ଏ ଆଧ୍ୟାତ୍ମିକ ଯାତ୍ରାର ମଝିରେ, what is required of the true aspirant, the ideal disciple, ଆଦର୍ଶ ଶିଷ୍ୟ ଯଥାର୍ଥ ଆସ୍ପୃହାବନ୍ତ ଯୋଗୀର ଯାହା ଦରକାର, is a resolution to face the situation। ପ୍ରଥମ କଥା ହେଉଛି ଏ ପରିସ୍ଥିତିର ସମ୍ମୁଖୀନ ହେବା, to go through to the end at the command, ଯେତେବେଳେ ଦାବି ଆସିବ ଶେଷ ପର୍ଯ୍ୟନ୍ତ ଯିବା ପାଇଁ ପ୍ରସ୍ତୁତ ଥିବା, under the living guidance of the master, ଗୁରୁଙ୍କର ପ୍ରଭୁଙ୍କର ଯେଉଁ ପରିଚାଳନା, ତା ଦ୍ୱାରା ପ୍ରେରିତ ହେଇକି କାର୍ଯ୍ୟ ସେ କରିବ। ପ୍ରଥମ କଥା ହେଉଛି ଏକଦମ କେତେବେଳେ ବିଷୟ ଭିଜୁଆଲାଇଜ୍ କରିବା ଏବଂ କ୍ଲିଅର ହେଇଯିବା। ଆମ ଅନ୍ତର ଭିତରେ ଯିଏ ଆମକୁ ଗାଇଡ଼ କରିବେ ସେ ନିଜେ ଅଛନ୍ତି। ଈଶ୍ୱର ସର୍ବଭୂତାନାଂ ହୃଦୟ ସେ ଅର୍ଜୁନ ତିଷ୍ଠତି, ଆମ ହୃଦୟ ଭିତରେ ସେ ରହିଛନ୍ତି ଏବଂ ଆମର ଏଣ୍ଟାୟାର ଏଫର୍ଟ ହେଉଛି, ଆଉ କିଛି ନାହିଁ। କାରଣ ଆମେ ଗୋଟେ ପରିବାରରେ ଜନ୍ମ ମନେକର ହେଇଛୁ, ଗୋଟେ ସହରରେ ଜନ୍ମ ହେଇଛୁ, ଗୋଟେ ଦେଶରେ ଜାତିରେ ଜନ୍ମ ହେଇଛୁ, ଗୋଟେ ଏଇଟା ହେଉଛି ଏଇଥରକ ପାଇଁ ହେଇଛି, ନେକ୍ସଟ ଟାଇମ୍ କ'ଣ ହେବ ଜଣା ନାହିଁ। ଯଦି ଦେହ ତ୍ୟାଗ କଲା ପରେ ଯେଉଁ ଅବସ୍ଥା ଆସେ, ସେ ଅବସ୍ଥା ଦେହରେ ଥିଲାବେଳେ ତାର ଅନୁଭୂତି ଯଦି ହୁଏ, ତାହେଲେ ଜଣେ ଆସକ୍ତିରୁ ସହଜରେ ମୁକ୍ତ ହେଇଯିବ, ସହଜରେ ମୁକ୍ତ ହେଇଯିବ। କାହିଁକି ଏପର୍ଯ୍ୟନ୍ତ ଆମେ ନିଜକୁ ଆଇଡେଣ୍ଟିଫାଇ କରୁଛୁ ଆମ ଶରୀର ଦ୍ୱାରା, ପ୍ରାଣ ଦ୍ୱାରା, ମନ ଦ୍ୱାରା ଆଇଡେଣ୍ଟିଫାଇ କରୁଛୁ। ଯଦି ତା ଉର୍ଦ୍ଧ୍ୱରେ ଆଉ କିଛି ଏକ ଚେତନା ଥାଏ, ଏକ ଶକ୍ତି ଥାଏ, ଏକ ଅନୁଭବ ଥାଏ, ତା ସାଙ୍ଗରେ ଆମେ କଣ୍ଟାକ୍ଟରେ ଆସୁ, ତାହେଲେ ଆମେ ଦେଖିବୁ ଯେଉଁ ଛୋଟ ସୀମିତତା ଭିତରେ ଆମେ ତଥାକଥିତ ସୀମିତତା ଭିତରେ ରହିଛୁ, ତାହା ଆମର ଯଥାର୍ଥ ପରିଚୟ ନୁହେଁ, ବହୁତ ଅଲଗା ରକମ ପରିଚୟ ଅଛି, ବହୁ ଅଲଗା ରକମ ବସ୍ତୁ ରହିଛି। ଆମେ ବହୁତ ଅଲଗା ରକମର
ଏଠି ଅଲଗା ରକମ ଭାବରେ ନିଜକୁ ପ୍ରକାଶ କରୁଛୁ। On this line, Arjuna stands for us and shows by his example how he can take courage and march out the inner inferior nature into the peace and light and power of the higher divine nature. এই ଦିଗରେ ଆମେ ଅର୍ଜୁନ ଆମକୁ ଦେଖେଇ ଦେଇଗଲେ ଉଦାହରଣ ବଶତଃ ବାଇ ହିଜ୍ ଏକ୍ଜାମ୍ପଲ୍, ନିଜ ଉଦାହରଣ ବଶତଃ। ହିଜ୍ ଏକ୍ଜାମ୍ପଲ୍ ଭାଇ କାହିଁକି କହୁଛନ୍ତି? ତା ସବୁତକ ବିପରୀତ ଜିନିଷ ସାମ୍ନା ଆସିଥିଲା। ଏବଂ କେବେ ବି ମହାଭାରତରେ ବର୍ଣ୍ଣନା ଅଛି ଯେ ଅର୍ଜୁନଙ୍କ ସାଇଡ୍ରେ କିଏ ଥିଲେ, ମାତ୍ର କୃଷ୍ଣଙ୍କ ଛଡ଼ା ଆଉ ସେମିତି ଯୁଦ୍ଧ କରିବା ବାଲା ଅର୍ଜୁନ ଛଡ଼ା କେହି ନାହାନ୍ତି। ବଳରେ ଭୀମ ଥିଲେ ବଡ଼, ଏତିକି ଥିଲେ ବଡ଼, ଆଉ କେହି ନଥିଲେ। ଆରପଟ ସାଇଡ୍ରେ ସମସ୍ତେ ଥିଲେ, ସମସ୍ତେ ଆରପଟ ସାଇଡ୍ରେ ଥିଲେ। କିନ୍ତୁ ଅର୍ଜୁନଙ୍କ ଭିତରେ ଯେଉଁ କନଫିଡେନ୍ସ ଥିଲା, ସେ କନଫିଡେନ୍ସଟା ଦେଲେ କୃଷ୍ଣ। ଭଗବାନ କୃଷ୍ଣ ତାଙ୍କ ଭିତରେ ଯେଉଁ କନଫିଡେନ୍ସ ଦେଲେ ଏବଂ ତାଙ୍କ ଥ୍ରୁ ଦେଇ ଗାଇଡାନ୍ସ କଲେ କେମିତି ପ୍ରତ୍ୟେକ ସିଚୁଏସନକୁ ମିଟ୍ କରିବାକୁ ପଡ଼ିବ। ଆମର ଜୀବନ ଯୁଦ୍ଧରେ ଆମେ ଯେତେବେଳେ ସକାଳୁ ଉଠି ଶୋଇବା ପର୍ଯ୍ୟନ୍ତ ଯାଉ, ମଝିରେ ଯେଉଁ ଫାଇଟିଂ କରୁ ଜୀବନ ସାଙ୍ଗରେ, ଘଟଣାବଳୀ ସାଙ୍ଗରେ, ଏଇ କନଫିଡେନ୍ସ ଆମ ଭିତରେ ଥିବା ମା ଆମକୁ ଦେବେ। এইଟାକୁ ଆମକୁ କୌଣସି ମତେ ହାସଲ କରିବାକୁ ପଡ଼ିବ। ବଡ଼ ବଡ଼ କଥା କହିଲେ ଏଇଟା ଆସେନି, ବଡ଼ ବଡ଼ ବକ୍ତୃତା ଦେଲେ ଆସେନି, ଲେଖିଲେ କହିଲେ ଶୁଣନ୍ତ ବୁଝତ ସମୁଝତ ସମୁଝାବତ ଯାହା କଲେ ମଧ୍ୟ ଆସେନି। ଆମକୁ ଏଇ କନଫିଡେନ୍ସ ନେବାକୁ ପଡ଼ିବ ଯେ वी हैव टू डिस्कवर द सोर्स ऑफ आवर इंस्पिरेशन। आम जो कार्य करूँ तार उत्साहप्रद कार्य, उत्साह बा शक्ति कौटू आसूची? स्टार्ट कर माँ बहिरा पंचम अध्याय बढ़िया वर्णना दिहला जे तुम्हें कौन कर ना अर्पण निजक समर्पण कर कंटाक्ट आसब। सबुठ बड़ कंटाक्ट हूँ माँ सागर जे माँ आम हृदय अच्छा कंटाक्ट आसो संपर्क न आसवा आम जहाँ करुँ पछार उद्देश्य हूँ से माँ को कंटाक्ट आसवा और से संपर्क को भित्तिभूमि करी आम जीवन युद्ध में कार्य कर आउ कौन नुह। हाउ वी कैन टेक करेज एंड मार्च आउट ऑफ द इंफीरियर नेचर, आम निम्न प्रकृति मध्य तुच्छ प्रकृति मध्य केमती बाहरी आसपार into the peace and light and power of the higher divine nature, दिव्य प्रकृतिर शांति आलोक शक्ति मध्य प्रवेश कर जमती आम भीतर आउ एक विषय हो नॉर्मल हो से अंश साथ कंटाक्ट रखिले आम भीतर से अंश सागर संपर्क रखिक आम अलग रकम व्यवहार करने आरंभ करवा, कारण वी हैव बिकम दैट पर्सन। आउ गोटे पढ़ा स्मॉल टॉक। स्मॉल टॉक होची गप गोटे नलिदा लिखिया। So I am going to tell you a story or perhaps stories. These stories, many of them I have narrated on many occasions to your elders, that is to say your predecessors, who are now quiet down and at present among gentlemen. Here is the story. Once upon a time there was a little girl, quite young, very nice, very pretty, living in her family with her parents. जे गोटे सान झीटे थे बहुत सुंदर छोट झीटे बाप माँ संगे रोला, पर्टिकुलाली तार ग्रांडफादर संगे बेसी क्लोज थी, पर्टिकुलाली इन द कंपनी ऑफ हर ग्रांडफादर बहुत आराम रोते। दिस ग्रांडफादर वाज रादर ओल्ड बट एक्सट्रीमली नाइस एंड काइंड एंड जेंटल लाइक हर्सर। से जे ग्रांडफादर बहुत भल संपर्क था एवं से बुढ़ापा जे अजा जे बहुत बड़ ये बहुत बुढ़ा हो जाते कि बढ़िया सुंदर थे, व्यवहार बहुत भल था। ही लव्ड वेरी मच द चाइल्ड, से ग्रांड डॉटर को बहुत भल पाते नातुणी की। इंडीड द ग्रांडफादर एडोर्ड हिज ग्रांड डॉटर एंड द चाइल्ड रेसिप्रोकेटेड दिस फीलिंग। से बुढ़ापा और नातुणी दिन बढ़िया संपर्क था, परस्पर परस्पर को बहुत भल पाते। तापर कौन है, it happened however that the old man fell ill. से देह बहुत खराब होगा आरंभ कला, very ill. It was quite natural for he was an old man. बयस हो जाता तेणु all people, friends and family members alike came to see him and gathered in the sick man's room. जो घरे जो से सोई समस्त आसी जमिया आरंभ कले, बंधु बांधव सब। हाउ इज नाउ समस्त प्रश्न पचारे केमती अच्छा। The doctors were there, doctor man thile. The little girl stood somewhat away from her grandfather's sick bed. सांझोटी
बेड्रु टे दूर ठिया होता. She was sad, very sad indeed. बहुत मन खराब करता. All on a sudden, she looked up towards her grandfather's bed and saw, strange to say, हठात से कौन कला चाहिला देखला जे तांका बुढ़ा बापांकर जे बेड ता पाखरे गोटे अद्भुत जिनिस थिएछि. Quite near the bed, another little girl standing. आउ गोटे झियोटे आसी ठिया होइछि. कोठी ग्रैंडफादर का बेड पाखरे. A little girl looking alike herself. तार भलिया देखिया पूरा. In appearance and every way. ସବୁ ଭଳିଆ ସବୁଥିରେ ହେଉଛି ତାରି ଭଳିଆ ଦେଖିବା. ହର ଡବଲ ଆଜ୍ ଇଟ୍ ୱେର୍. ତାର ପ୍ରତିଫଳନ ଭଳିଆ ତାର ଜାଁଳା ଯେମିତି କହନ୍ତି ସେମିତି ଜାଁଳା ଗୋଟେ ଏଠି ଠିଆ ହେଇଛି. She herself was standing on the other side of her grandfather's bed. Little away. ସେ ନିଜେ ଗୋଟେ ସାଇଡରେ ଠିଆ ହେଇଛି, ସେ ଆରପଟ ସାଇଡରେ ଠିଆ ହେଇଛି ସେ ଝିଅଟି. The other one was standing exactly like herself, quite near the bed on the other side. She was amazed and questioned herself, what has happened? She बहुत आश्चर्य ହେଇକି ପଚାରିଲା କ'ଣ ଘଟିଲା ଏମିତି. I am here but my image, a reproduction of mine is over there. ମୁଁ ଏଠି ବସିଛି, ମୋର ପ୍ରତିଫଳନ ସେପଟେ, ମୋର ଡବଲ ସେ ଜାଗାରେ ଜାଁଳା କେମିତି ଠିଆ ହେଇଛି. She approached her grandfather. ସେ କ'ଣ କଲା ତାଙ୍କ ଗ୍ରାଣ୍ଡଫାଦରଙ୍କ ପାଖକୁ ଲାଗିଲା. ଯେମିତି ଲାଗିଗଲା, the image also approached close to him. ସେ ଯେଉଁ ତାଙ୍କୁ ପ୍ରତିଫଳନ ଦେଉଥିଲା ସେ ବି କ୍ଲୋଜ୍ ହେଇଗଲା ତାଙ୍କଠୁ. But nobody else noticed anything. କେହି କିଛି ଆଉ ଦେଖିପାରିଲେନି. She only knew it and for others she was alone. ଅନ୍ୟମାନେ ଜାଣିପାରିଲେନି ଏମିତି ଘଟିଛି ବୋଲି. ସମସ୍ତେ ଦେଖିଲେ ସେ ଏକୁଟିଆ ଠିଆ ହେଇଛି. She asked, but who are you? ସେ ପଚାରିଲା, ଆଉ ଝିଅକୁ ପଚାରିଲା, ତୁମେ କିଏ? The other one answered, I will tell you later on. ପରେ ମୁଁ ତୁମକୁ କହିବି. And she disappeared. ଏହା କହିକି ସେ ଉଭେଇଗଲା. Subsequently the old man recovered. ତାପରେ ସେ ବୁଢ଼ା ବାପାଙ୍କ ଦେହ ଭଲ ହେଇଗଲା. And the little girl also recovered her grandfather as before. ये ତା grandfather को हरेई बसला पुଣି पाइला भारी खुशी ହେଇକିରି. But she continued wondering and questioning about her queer experience. କିନ୍ତୁ ସେ ଅନୁଭୂତି ସେ ଭୁଲି ପାରିଲାନି କେମିତି ସେ ଆଉ ଗୋଟେ ଝିଅଟେ ସେଠିକି ଆସିଲା ବୋଲି. There was no answer for some time. But she was quite sure it was due to her double's presence that she got back her grandfather. ନିଶ୍ଚିତ ହେଲା ତାର ଜାଁଳାକୁ ଦେଖିକି ସେଠି ତା ବୁଢ଼ାବାପା ଭଲ ହେଇଗଲେ. The fact could not be doubted. ଏକୁ ସନ୍ଦେହ କରିବାର କିଛି ନାହିଁ. The vision was absolutely real. ଏଟା ଏକଦମ ଠିକ. There could be no question about it. Later on, ତାପରେ କ'ଣ ଘଟିଲା? Soon enough occasions came when she met again and again the same person whenever there was any difficulty or danger ahead. ପରେ ଯେତେବେଳେ କୌଣସି ବିପଦ ଆସିଛି ସେ ତାଙ୍କ ଡବଲକୁ ଦେଖିଛନ୍ତି. To help her out of it. ଚେଷ୍ଟା ସେ ଡବଲ ଆସିଲେ କ'ଣ କରୁଛନ୍ତି? ବିପଦରୁ ଅସୁବିଧାରୁ ସେ ଦୂର ହେଇଛନ୍ତି, ସାହାଯ୍ୟ କରୁଛନ୍ତି. To help her out of it. It was explained to her in course of time. This person who appeared to be there, the very image of herself, was none else but herself, a real inner person. ପରେ କ'ଣ ହେଲା ଜଣା ପଡ଼ିଲା ଯେ ଯେଉଁ ଡବଲକୁ ସେ ଦେଖିଥିଲା, ଜାଁଳାକୁ ଦେଖୁଥିଲା ଏବଂ ଯାହାଙ୍କ ଉପସ୍ଥିତି ତାକୁ ଅସୁବିଧାରୁ ମୁକ୍ତ କରୁଥିଲା, ସିଏ ତାଙ୍କର ହେଉଛି ନିଜସ୍ୱ ବ୍ୟକ୍ତିତ୍ୱ, ତାଙ୍କର ଇନର ପର୍ସନ. ଅନ୍ତରରେ ତାଙ୍କ ଭିତରେ ଯେଉଁ ଯଥାର୍ଥ ବ୍ୟକ୍ତିତ୍ୱ ରହିଛି ସିଏ, ତାଙ୍କୁ ସେ ବାହାରେ ଦେଖିବାକୁ ପାଇଲା. In this connection, some of you will surely remember the famous poem Net de December of the famous French poet. ସେ କହିଛନ୍ତି ଆଉ ଏକ ଗପ କହୁଛନ୍ତି ଏଇ ସମ୍ପର୍କରେ ତୁମେ ଜାଣିଛ, ମନେ ରଖିବ. ଜଣେ ବିଶିଷ୍ଟ ଗାଳ୍ପିକ କବି ତାଙ୍କର ବିଶିଷ୍ଟ କବିତା ଲେଖିଛନ୍ତି. He speaks of a strange companion who used to visit him from time to time at critical moments of his life. ଆଉ ଜଣେ ସାଙ୍ଗ ସେ ଦେଖୁଛନ୍ତି ଯେ ତାଙ୍କ ଜୀବନରେ ଅସୁବିଧାରେ ପଡ଼ିଲା ବେଳେ ବାରମ୍ବାର ସେ ଭିଜିଟ୍ କରୁଛନ୍ତି ତାଙ୍କୁ. Come and sit and by his side. ସେ ଆସନ୍ତି ତାଙ୍କ ବେଡ୍ ପାଖରେ ବସନ୍ତି, ତାଙ୍କ ପାଖରେ ବସନ୍ତି. Some unknown person dressed in black who however resembled him as though his own twin brother. କଳା ଦେଖିବା ପାଇଁ ଜଣେ ବ୍ୟକ୍ତି ଠିକ୍ ତାଙ୍କର ଜାଁଳା ଭଳିଆ ସେ ଆସିବେ, ତାଙ୍କ ପାଖରେ ବସିବେ ଏବଂ ଯିବେ. ଏହା ଫଳରେ ତାଙ୍କ ଅସୁବିଧାରୁ ଉଦ୍ଧାର ହେଇଯାଆନ୍ତି. ତାପରେ କହିଲେ the story of a double person in oneself
one being the guide and the monitor and friend and helper is a phenomenon not very rare. ନଳିନ୍ଦା ଲେଖିଛନ୍ତି ଯେ ଏଭଳି ଏକ କଥା କେବେ ବିରଳ ନୁହେଁ, ଏମିତି ଘଟେ ମଧ୍ୟ, ଏମିତି ମଧ୍ୟ ଘଟେ ଯେ ଆଉ ଜଣେ ଆସିବ ଜାଁଳା ଭଳିଆ ତାଙ୍କ ପାଖରେ ରହିବ, ଅସୁବିଧାରୁ ଉଦ୍ଧାର କରିବ, ଏତେ ବିରଳ ନୁହେଁ। every one of you have this companion, this friend who protects you, who loves you indeed if you want. ଏ ପ୍ରତ୍ୟେକ ଲୋକ ତମେ ସମସ୍ତେ ତମ ସାଙ୍ଗରେ ସେ କମ୍ପାନିଅନ୍ ଅଛନ୍ତି, ସାଙ୍ଗ ଅଛନ୍ତି, ଯେ ସାଙ୍ଗ ଯେ ତୁମକୁ ସୁରକ୍ଷା ଦିଅନ୍ତି, ତୁମକୁ ଭଲ ପାଆନ୍ତି, ତମେ ଚାହଁ ବାହାରି ଆସିବା ପାଇଁ ବିପଦରୁ ବାହାର କରିଦିଅନ୍ତି। ତାପରେ କହୁଛି if you want you can see him, at least feel him, and this person is absolutely like you in appearance. ତମେ ଯଦି ଚାହଁ ତୁମେ ତାଙ୍କୁ ଦେଖିପାରିବ, ତାଙ୍କୁ ଅନୁଭବ କରିପାରିବ, ଏ ଲୋକ ଠିକ୍ ତମ ଭଳିଆ ଦେଖିବା ପାଇଁ। your own self, the same face and figure as it reflected in a mirror when you stand before it. ଯେମିତି ଗୋଟେ ଅଇନାରେ ଆର୍ସିରେ ପ୍ରତିଫଳନ ହୁଏ, ଦେଖିବାକୁ ଏକଦମ ତମର ଭଳିଆ, ଏବଂ ତମ ସାଙ୍ଗେ ସାଙ୍ଗେ ଅଛନ୍ତି। ଦେନ୍ ସୋ ରିଅଲ୍ ଆଣ୍ଡ ଲିଭିଂ, ଏତେ ଜୀବନ୍ତ ବାସ୍ତବ ରୂପେ ଅଛନ୍ତି କହିବନି। ହି ସ୍ପିକ୍ସ ଟୁ ୟୁ, ସେ ତୁମକୁ କୁହନ୍ତି, ଗିଭ୍ସ ୟୁ ଗୁଡ୍ ଆଡଭାଇସ୍, ଠିକ୍ ଆଡଭାଇସ୍ ଦିଅନ୍ତି। ସୋ ଲଭିଂ ଆଣ୍ଡ ଆଡୋରେବୁଲ୍, ସେ କେତେ ପ୍ରେମିକ, କେତେ ପୂଜନୀୟ ବ୍ୟକ୍ତିତ୍ୱ। one way of finding him, coming in contact with him, ତାଙ୍କୁ ପାଇବା, ତାଙ୍କ ସମ୍ପର୍କରେ ଆସିବା, seeing him and feeling his presence, ତାଙ୍କୁ ଦେଖିବା, ତାଙ୍କ ଉପସ୍ଥିତିକୁ ଅନୁଭବ କରିବା, is to be always good, to be good and do good things, never to have bad thoughts. ଗୋଟେ ସର୍ତ୍ତ ଦେଉଛନ୍ତି ଯାହାଫଳରେ ତାଙ୍କ ସାଙ୍ଗେ କଣ୍ଟାକ୍ଟରେ ଆସିହେବ। ତୁମ ଭିତରେ ତୁମେ ସବୁବେଳେ ଭଲ କାମ କରିବ, ଭଲ ଅବସ୍ଥା ମେଣ୍ଟେନ୍ କରିବ, ଭଲ ଜିନିଷ, ଡୁ ଗୁଡ୍ ଥିଙ୍ଗସ୍, ଭଲ କାର୍ଯ୍ୟ ନିଶ୍ଚୟ କରିବ ଏବଂ ଭଲ ହେବାକୁ ଚେଷ୍ଟା କରିବ। ନେଭର୍ ଟୁ ହାଭ୍ ବ୍ୟାଡ୍ ଥଟ୍, ଖରାପ ଇଚ୍ଛା, ମନ୍ଦ ଇଚ୍ଛା ତମ ଭିତରେ କେବେ ନ ଆସିବ। ଅଲୱେଜ୍ ଟୁ ବି କ୍ଲିନ୍ ଇନ୍ ମାଇଣ୍ଡ ଆଣ୍ଡ ଡିସେଣ୍ଟ ଇନ୍ ବିହେଭିୟର, ବ୍ୟବହାରରେ ଭଲ ରଖିବ। ଡିସେଣ୍ଟ ବ୍ୟବହାର କ'ଣ ହେବ? ସାଧୁଚିତ ବ୍ୟବହାର, ଶୁଭ ଭଲ ବ୍ୟବହାର କରିବ, ମନ ପରିଷ୍କାର ରହିବ। ଯେଉଁ ଏ ବିଷୟ କହିଛନ୍ତି ମା ଗୋଟେ କଣ୍ଡିସନ ଦେଇଛନ୍ତି, ଏ କଥା କେମିତି କରିବ ମନେ ପଡ଼ୁଛି। ଥଟ୍ସ ମଷ୍ଟ ବି ପିଓର ଆଣ୍ଡ ଆସ୍ପିରେସନ୍ ଆର୍ଡେଣ୍ଟ। ମା କହିଛନ୍ତି ଯେ ଚିନ୍ତା ଗୁଡ଼ିକ ଶୁଦ୍ଧ ରହିବ, ଆସ୍ପୃହା ତୀବ୍ର ରହିବ। ଥଟ୍ସ ମଷ୍ଟ ବି ପିଓର ଆଣ୍ଡ, ଏ ହେଉଛି କଣ୍ଡିସନ ଯାହାଫଳରେ ତୁମେ ତାଙ୍କ କଣ୍ଟାକ୍ଟରେ ଆସିପାରିବ। ଦିସ୍ ୱିଲ୍ ଡ୍ର ୟୁର ଫ୍ରେଣ୍ଡ ଟୁ ୟୁ ଆଜ୍ ଇ ପୁଲ୍ଡ ବାଇ ଏ ମ୍ୟାଗ୍ନେଟ୍। ଏହା କଲେ ତୁମର ଯେଉଁ ବନ୍ଧୁ ଯିଏ ତୁମ ସାଙ୍ଗରେ ଥାଆନ୍ତି, ସେ ତୁମ ଆଡ଼କୁ ଟାଣି ହେଇକିରି ଆସିବେ। କ'ଣ ବିଷୟଟା କ'ଣ ହେଲା? ଡୁ ଗୁଡ୍, ବି ଗୁଡ୍, କ୍ଲିନ୍ ଥଟ୍ସ ପିଓର ଆଣ୍ଡ ଆସ୍ପିରେସନ୍ ଆର୍ଡେଣ୍ଟ। ଏହା ଯଦି ରହିବ, ସେ ସାଙ୍ଗ ତୁମକୁ ଆସିବେ, ଆସିକି କ'ଣ କରିବେ? ତୁମକୁ ସାହାଯ୍ୟ କରିବେ ସବୁ କାମରେ। ଦିସ୍ ୱିଲ୍ ଡ୍ର ୟୁର ଫ୍ରେଣ୍ଡ ଟୁ ୟୁ ଆଜ୍ ଇ ପୁଲ୍ଡ ବାଇ ଏ ମ୍ୟାଗ୍ନେଟ୍, ୟୁ ୱିଲ୍ ଫିଲ୍ ହିମ୍ ୱିଦିନ୍ ୟୁ, ନିୟର ୟୁ। କ'ଣ କରିବ? ମ୍ୟାଗ୍ନେଟ୍ ଦ୍ୱାରା ଟାଣି ହେଇ ଆସିଲା ପରେ ଟାଣି ହେଇକି ତୁମ ପାଖକୁ ଆସିବେ, ତୁମେ ନିଜ ଭିତରେ ତାଙ୍କୁ ଅନୁଭବ କରିପାରିବ, ନିଜ ପାଖରେ ଦେଖିପାରିବ। ଆଣ୍ଡ ଦି ହିଡେନ୍ କମରେଡ୍ ୱିଲ୍ ରିଭିଲ୍ ହିମସେଲ୍ଫ, ଏବଂ ସେ ଯେଉଁ ଲୁକାୟିତ ତୁମ ସାଙ୍ଗ ନିଜକୁ ତୁମ ଆଗରେ ପ୍ରକାଶ କରିବେ। ଦିସ୍ ହିଡେନ୍ ଫ୍ରେଣ୍ଡ ଇଜ୍ ଦ ପ୍ରେଜେନ୍ସ ଅଫ୍ ଦି ମଦର, ଦି ମଦର ଇଜ୍ ଅଲୱେଜ୍ ୱିଥ୍ ୟୁ। ଏଇ ଯେଉଁ ଲୁକାୟିତ ବନ୍ଧୁ ହେଉଛନ୍ତି ମା, ମା ତୁମ ସାଙ୍ଗରେ ସବୁବେଳେ ଅଛନ୍ତି। is the presence of the mother. The mother is always with you, with every one of you, as I have been saying always. ନଳିନ୍ଦା କହିଛନ୍ତି ସବୁବେଳେ ତୁମ କହି ଆସିଛି, ମା ସବୁବେଳେ ତୁମ ସାଙ୍ଗରେ ଅଛନ୍ତି। ଯେଉଁ ବିଷୟଟା ବେଶୀ ଆବଶ୍ୟକ କରେ, ବହୁତ ଆବଶ୍ୟକ କରେ, ସେଇଟା ହେଉଛି ଯେ ନଟ୍ ଟୁ ବି ଡିଷ୍ଟର୍ବ। ଯେମିତି ପରେ ବର୍ଣ୍ଣନା କରୁଛନ୍ତି, ଯେମିତି କ'ଣ ହେବ ନା ସ୍ପଞ୍ଜ ଦେଖିଛ, ସ୍ପଞ୍ଜ ଯେଉଁ ଥାଏ ତାକୁ ପାଣିରେ ପକେଇଲେ ପାଣି ଭର୍ତ୍ତି ହେଇଯାଏ, ତା ଦେହରେ ଶୋଷି ଆସେ। ଏକ୍ଜାକ୍ଟଲି ହୃଦୟ ମାଙ୍କ ପ୍ରତି ଭଲ ପାଇବାରେ ସୃଷ୍ଟି ହେଇଯିବ ସମ୍ପୂର୍ଣ୍ଣ ଭାବରେ କନସିୟସନେସ୍ ୱିଲ୍ ଆଡୋର, ଏବଂ ତାଙ୍କ ପୁଲ୍ ଇଜ୍ ନଟ୍ ଦ ରାଇଟ୍ ୱାର୍ଡ, ଇନଭୋକ୍ ହର୍ ପ୍ରେଜେନ୍ସ। ଏଇଟା ଗୋଟେ ପ୍ରଥମ କଥା ହେଉଛି ଗୋଟେ ନେସେସିଟି ଅନୁଭବ ହେବ। ସେକେଣ୍ଡ ହେଉଛି କଲ୍ ହିମ୍। I may say each one of you carries these three persons in him. You are a triple personality. First of all, your outside appearance, as you stand before the others, groomed and dressed, hiding as it were within the trappings, your clothes. ଯେ ପ୍ରଥମ କଥା ହେଉଛି ତୁମର ଗୋଟେ ବାହାର ବ୍ୟକ୍ତିତ୍ୱ,
जो बाहर व्यक्तित्व तुम कौन कर ड्रेस पिंधाओ एवं तुम लुगापटा थाए ता पछाड़ तुम शरीर थाए दैट इज योर न्याचुरल अपीयरेंस ये तो न्याचुरल अपीयरेंस प्रथम हूँ तुम बाहर व्यक्तित्व गोटे थाए बाहर पोशाकी व्यक्तित्व गोटे न थाए पोशाकी व्यक्तित्व कौन जो व्यक्तित्व तुम ड्रेस द्वारा नियंत्रित हुए से गोटे व्यक्तित्व थाए you have quite another character than the former personality so clothed तुम्हारा बाह्य व्यक्तित्व अपेक्षा आव एक व्यक्तित्व थाए अच्छा but there is something else very different also behind the natural body. The body, however, includes, represents indeed the whole of your present nature. Your body, your vital, your mind make one complex, the unity of your common normal personality. But these two are outer robes. ସେ କହିଛନ୍ତି ପ୍ରଥମ କଥା ହେଲା ତୁମ ଡ୍ରେସ୍ ପର୍ସନାଲିଟି ଦ୍ୱିତୀୟରେ ମନ ପ୍ରାଣ ଶରୀର ନେଇ ଗଠିତ ଏକ ବ୍ୟକ୍ତିତ୍ୱ ସେକେଣ୍ଡ ବ୍ୟକ୍ତିତ୍ୱ hanging toward outer ଦିଟା ହେଲା ବାହାର hanging loose around another person behind and within hanging loose and standing aloof even like a clothing enveloping your body it is that being which is your true being of whom I was telling you so long ଯେ ୟାକୁ ଟପିକରେ ଆଉ ଏକ ପର୍ସନାଲିଟି ରହିଛି गोटे है बाहर व्यक्तित्व क्लोजिंग पर्सनालिटी मन प्राण शरीर नहीं गोटे पर्सनालिटी अच्छी या टपिक आउ कि बॉडी हाउएवर इंक्लूड्स और रिप्रेजेंट्स इंडीड द होल ऑफ योर प्रेजेंट नेचर योर बॉडी योर वाइटल योर माइंड मेक वन कॉम्प्लेक्स शरीर प्राण मन गोटे व्यक्तित्व यूनिटी ऑफ योर कॉमन नॉर्मल पर्सनालिटी बट दिस टू आर आउटर रोब्स हैंगिंग लूज अराउंड अनदर पर्सन ये दीटा देह मन प्राण शरीर आउ बाहर पोशाक ये दुटा आउ थर्ड पर्सनालिटी पर निर्भर कर बिहाइंड एंड विदिन हैंगिंग लूज एंड स्टैंडिंग अलूफ इवन लाइक ए क्लोथिंग एनवेलपिंग योर बॉडी इट इज दैट बीइंग व्हिच इज योर ट्रू बीइंग ऑफ whom I was telling you so long the intimate brother and friend of yours indeed your own true self incarnating the mother's presence and the mother's love it is only a matter of opening out your coat or clothing से वर्णना कर भाव तीन टा पर्सनालिटी अधिकार एवं जो प्रश्नटा एक्चुअली आसूची जोटा आम सॉल्व कर डेली लाइफ विल इट बी अवेलेबल टू अस निज भितर जो थर्ड पर्सनालिटी अच्छी से आम प्राप्त हो पार कि आम तार गाइडेंस नहीं पारे कि डेली लाइफ रे कौन करवा कौन न करवा प्रॉपर गाइडेंस पाइपर कि आम से कहते तुम जब constantly will think of it and कौन करिवो केवल चिंता करिवनी it is a necessity of life need of your life then it will be available ता जो न होता आध्यात्मिक साधना के संभव पर होता